ಈ ಕಾಲೇಜ್ ಲೈಫ್ ಇನ್ನೊಂದು ಸ್ವಲ್ಪ ದಿನ ಕಂಟಿನ್ಯೂ ಆಗಬಾರ್ದಿತ್ತ ಅಂತ ಅನಿಸ್ತಾ ಇದೆ. ಸೊ ಫಾರ್ ಆಲ್ ದ ಗುಡ್ ಟೈಮ್ಸ್ ವಿ ಹ್ಯಾವ್ ಸ್ಪೆಂಡ್ ಟುಗೆದರ್, ಈ 4 ವರ್ಷದ ನೆನಪುಗಳನ್ನ ಒಂದು ಕ್ವಿಕ್ ರಿವೈಂಡ್ ಮಾಡಿ ನೋಡೋಣ. பல சிந்தும் தேத்துழியில் அடையில்லாத சுவைதான் உன் பாசத்தில் கண்டேன். என் வாழ்க்கைக்கு ஒரு விடைதான். உண்மைகள் எங்கே பொய்களுக்குள்ளே, நன்மைகள் எங்கே இமைகளுள்ளே. யாரென்ன சொன்னாலும் யாரென்ன செஞ்சாலும் சொந்தமும் வண்ணமும் கூட வரும். நான் வந்த பின்னாலும் நான் சென்ற பின்னாலும் சொந்தமும் வண்ணமும் பேரு சொல்லும். இந்த கொடும்பாரி கோயில் அதில் நீதானே சாமி. இங்க நிலவுகள் பல கோடி ஆனால் நீதாமுமே. சுற்றமும் உற்றமும் யாருமே இன்றி வாழ்ந்திடும் வீட்டினில் தெய்வம் இல்லை. பாசங்கள் நேசங்கள் ஏதுமே இன்றி வாழ்ந்திடும் வாழ்க்கையோ வாழ்க்கை இல்லை. பிரிந்தே நாம் வாழ்கின்ற போதிலும் நினைவுகள் நம்மை சேர்த்திடுமே. அழகாய் பூ பூத்திட வேண்டிய வேர்கள் நீர் ஈர்த்திடுமே. இன்னொரு ஜென்மம் அது கிடைத்தாலும் கூட இதுபோல் ஒரு சொந்தம் கிடைத்திட நான் வரம் கேட்டேன். யாரென்ன சொன்னாலும் யாரென்ன செஞ்சாலும் சொந்தமும் வண்ணமும் கூட வரும். நான் வந்த பின்னாலும் நான் சென்ற பின்னாலும் சொந்தமும் வண்ணமும் பேரு சொல்லும். துன்பங்கள் துயரங்கள் யார் தந்த போதிலும் இன்பங்கள் மட்டும் நாம் சேர்த்து வைப்போம். தெய்வங்களாய் நீங்கள் வாழ்கின்ற வீட்டினில் தேவர்களாய் நாங்கள் காத்து நிற்போம். மண்ணில் சிறு பறவை வாழ மரம்தான் இடம் கொடுத்திடும். மரம்தான் இடம் கொடுத்த போதும் மண்தான் உயிர் அளித்திடும். இன்னொரு உலகில் நான் வளர்ந்தாலும் கூட இதுபோல் ஒரு சொந்தம் கிடைத்திட நான் வரம் கேட்டேன். யாரென்ன சொன்னாலும் யாரென்ன செஞ்சாலும் சொந்தமும் வண்ணமும் கூட வரும். நான் வந்த பின்னாலும் நான் சென்ற பின்னாலும் சொந்தமும் வண்ணமும் பேரு சொல்லும். இந்த கொடும்பாரி கோயில் அதில் நீதானே சாமி. இங்க நிலவுகள் பல கோடி ஆனால் நீதாமுமே. ಕೊನೆಗೂ ಈ ಫೈನಲ್ ಇಯರ್ ಡಿಗ್ರಿ ಅನ್ನೋದು ಬಂದೇ ಬಿಡ್ತು. ಈ 2 ವರ್ಷ ಹೇಗೆ ಕಳೀತು ಅಂತ ಗೊತ್ತಾಗ್ಲೇ ಇಲ್ಲ ಅಲ್ವಾ. ಫಸ್ಟ್ ಇಯರ್ ಅಲ್ಲಿ ಇದ್ದಿದ್ದು ಈ ಫ್ರೆಂಡ್ಶಿಪ್ ಫೈನಲ್ ಇಯರಿಗೆ ಬರೋಷ್ಟರಲ್ಲಿ ಈ ಫ್ರೆಂಡ್ಶಿಪ್ ಅನ್ನೋ ಬಾಂಡಿಂಗ್ ಇನ್ನೂ ಸ್ಟ್ರಾಂಗ್ ಆಗೇ ಇದೆ. ಫೈನಲ್ ಇಯರ್ ಅನ್ನೋ ಪದ ಕೇಳಿದ್ರೆ ಮನ್ಸಿಗೆ ಏನೋ ಒಂಥರ ಬೇಜಾರಾಗತ್ತೆ. ಆಕಾಶ ಇಷ್ಟೇ ಯಾಕಿದೆಯೋ, ಈ ಭೂಮಿ ಕಷ್ಟ ಆಗಿದೆಯೋ, ಹಂಚೋಳ ಈ ಪ್ರೀತಿ ಬೇಕಿಲ್ಲ, ನಸೀತಿ ಮುಗಿದನ್ನೇ ಮುಂದಾಡಿ ರೆಕ್ಕೆ ಕಿಚ್ಚಿ ಹಾರುತ್ತಾರೆ. ಗಾಳಿ ಪಟ ಗಾಳಿ
ತೋರಿಸಬೇಕು ನಂಬರ್ ರೇಟು. ಇದು ಪ್ರೀತಿಯ ಚಿತ್ರಪಟ, ಈ ದೋಸ್ತಿಯೇ ನಮ್ಮ ಚಟ. ಗಾಳಿಪಟ ಗಾಳಿಪಟ ಗಾಳಿಪಟ. ಆಕಾಶ ಇಷ್ಟೇ ಯಾಗಿದೆಯೋ, ಈ ಭೂಮಿ ಕಷ್ಟ ಆಗಿದೆಯೋ, ಇಲ್ಲೇನೋ ಸರಿ ಇಲ್ಲ ಇನ್ನೇನೋ ಬೇಕಲ್ಲ, ನಕ್ಷತ್ರ ಲೋಕಕ್ಕೆ ಲಗ್ಗೆ ಇಟ್ಟು ಹಾರು ಗಾಳಿಪಟ ಗಾಳಿಪಟ ಓದೋದನ್ನ ಎಲ್ ಬೇಕಾದ್ರೂ ಓದ್ಬೋದು ಕಣ್ರು, ಆನ್ಲೈನ್ ಡಿಸ್ಟೆನ್ಸ್ ಅಲ್ಲಿ. ಆದ್ರೆ ಕಾಲೇಜಲ್ಲಿ ಯಾಕೆ ಓದ್ಬೇಕು ಗೊತ್ತಾ? ನಮ್ ಲೈಫ್ ಅಲ್ಲಿ ಕೆಲವು ಗೆಳೆಯರು ಇರ್ತಾರೆ, ಅವ್ರು ಇಲ್ದೇ ಇದ್ರೆ ನಮ್ ಲೈಫ್ ಇನ್ನೊಂದ್ ಸ್ವಲ್ಪ ಚೆನ್ನಾಗಿರ್ಬೋದೇನೋ ಅಂತ ಅನ್ಸುತ್ತೆ. ಅವರೇ ಬೆಸ್ಟ್ ಫ್ರೆಂಡ್ಸ್. ಅವ್ರು ಸಿಗದೆ ಇಲ್ಲಿ ಕಣ್ರು, ನನಗಂತೂ ಇಲ್ಲೇ ಸಿಕ್ಕಿದ್ರು. ಸಂಬಂಧಗಳ ಮೀರಿದ ಬಂಧವಿದು, ಯಾವ ಬಿಂದುವಿನಲ್ಲಿ ಸಂಧಿಸುವುದು. ಚಾಚಿ ತೋಳುಗಳನ್ನು ಬಿಗಿದಪ್ಪಿಕೊಳ್ಳುವುದು, ನಮ್ಮ ಪ್ರತಿ ನೋವನ್ನು ನನ್ನದೆಂದು ಕೈಯ ಹಿಡಿದು ಹೆಜ್ಜೆ ಬೆಸೆದು ಮುಂದೆ ಮುಂದೆ ನಡೆವ ಎಂದು. ಕಂಬನಿಯ ಒರೆಸುವ ಸ್ನೇಹಿತ, ನಮ್ಮ ಸ್ನೇಹವಿದು ಇರಲಿ ಶಾಶ್ವತ. ಎಲ್ಲೋ ಹುಟ್ಟಿ ಎಲ್ಲೋ ಬೆಳೆದು ಸೇರಿಕೊಂಡು ನಮ್ಮ ದಾರಿ, ಬದುಕು ಎಷ್ಟು ಚಂದವೆಂದು ಸಾರುತ್ತಿಹುದು ಸಾರಿ ಸಾರಿ. ನೀವು ನೀವು ಅಂತ ಶುರುವಾದ ಮೊದಲು ಲೋಲೋ ಅಂತ ಈಗ ಬದಲು. ನಮ್ಮ ನಡುವೆ ಎಲ್ಲ ಕೊಂಚ ಸಂಕೋಚವು, ಕೈಯ ಹಿಡಿದು ಹೆಜ್ಜೆ ಬೆಸೆದು ಮುಂದೆ ಮುಂದೆ ನಡೆವ ಎಂದು. ಕಣ್ಣ ಕಂಬನಿಯ ಒರೆಸುವ ಸ್ನೇಹಿತ, ನಮ್ಮ ಸ್ನೇಹವಿದು ಇರಲಿ ಶಾಶ್ವತ. ಮಳೆಯು ಬರಲು ಕಾಗದಾನೆ ದೋಣಿ ಮಾಡಿ ಬಿಟ್ಟ ನೆನಪು, ನಿನ್ನ ಕಂಡು ಬಾಲ್ಯದೆಲ್ಲ ಆಟ ಮತ್ತೆ ಹಾಡು ಹುರುಪು. ತುಂಟತನವೂ ಸೇರಿ ನಮ್ಮ ಸಂಘದಲ್ಲಿ ಪಟ್ಟ ಖುಷಿಗೆ ಲೆಕ್ಕ ಎಲ್ಲಿ.
ಪ್ರೀತಿಸು ಬಗೆಯೇ ಅರಿಯೇ ನಿಂಗೆ ಧನ್ಯವಾದವೇ ಕೈಯ ಹಿಡಿದು ಹೆಜ್ಜೆ ಬೆಸೆದು ಮುಂದೆ ಮುಂದೆ ನಡೆವ ಎಂದು ಕಣ್ಣ ಕಂಬನಿಯ ತೋರಿಸುವ ಸ್ನೇಹಿತ ನಮ್ಮ ಸ್ನೇಹವಿದು ಇರಲಿ ಶಾಶ್ವತ ಅದೇ ಘಟನೆಗಳಾದರೂ ಪರಿಸ್ಥಿತಿಗಳ ಜೊತೆ ಹೊಂದ್ಕೊಂಡು ಹೋಗ್ಬೇಕಲ್ವಾ. ಲೈಫ್ ಹ್ಯಾಸ್ ಟು ಮೂವ್ ಆನ್. ಫೈನಲ್ ಎಕ್ಸಾಮ್ಸ್, ಪ್ರಾಜೆಕ್ಟ್, ವೈವಾ ಎಲ್ಲ ಮುಗೀತು. ಆ್ಯಂಡ್ ಫೈನಲಿ ಮೋಸ್ಟ್ ಮೆಮೊರಬಲ್ ಡೇ ನಮ್ಮ ಗ್ರ್ಯಾಜುಯೇಷನ್ ಡೇ. ಇಡೀ ಬ್ಯಾಚ್ ಹುಡುಗಿರ್ನ ಸೀರಿಯಲ್ ನೋಡೋಕೆ ಸಿಗೋ ಅವಕಾಶ. ದೂರ ದೂರ ಹೋದರೂನು ಮರಿಬೇಡ ಸ್ನೇಹವನ್ನು Jolly days, jolly days, jolly days, jolly days, jolly days, jolly days. ಮರೆಯುವುದೆಂದು ಕಳೆದಿರೋ ದಿನಗಳನ್ನು ಎದೆಯ ತಂತು ಮಿಡಿದಿರೋ ಕ್ಷಣಗಳನ್ನು ಅಗಳಿಕೆ ಅನಿವಾರ್ಯ.